ຢາກອອກມາໃຫ້ກຳລັງໃຈເນາະ ພົນໂທ ບຸນສິນ ທ່ານເປັນຄົນດີ ທ່ານຜ່ານອຸປະສັກມາເຍອະ ທ່ານທຳຄວາມດີມາເຍອະ. ບ່າວຕົ້ນກໍເຊື່ອເລີຍວ່າ ທ່ານຕົກນ້ຳໄມ່ໄຫຼ ຕົກໄຟໄມ່ໄໝ້. ຄົນດີພະຍິ່ງຄຸ້ມຄອງ ຄົນດີຜີຍິ່ງຄຸ້ມຄອງ ທຸກຄົນເນາະ. ຄົນດີສິ່ງສັກສິດໃນປະເທດໄທກໍຄຸ້ມຄອງ ເພາະວ່າທ່ານເປັນຄົນຂອງແຜ່ນດິນ ທ່ານເປັນຄົນຂອງປະຊາຊົນ ທ່ານເປັນຄົນຂອງປະເທດໄທ. ຜົມເປັນ FC ແມ່ທັບພາກທີ 2 ຜົມມາໃຫ້ກຳລັງໃຈແມ່ທັບພາກທີ 2 ແລະ ຜົມມາໃຫ້ກຳລັງໃຈເຫຼົ່າທະຫານໄທ ເຫຼົ່າທະຫານກ້າທີ່ຢູ່ຕາມແນວຊາຍແດນທຸກຄົນ ທຸກນາຍ. ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ກໍມາພົບມາພໍ້ກັບບ່າວຕົ້ນຄືເກົ່າທຸກຄົນເນາະ. ຄືຢູ່ໃນໂລກໂຊຊຽວທຸກຄົນ ເຫັນຊາວເນັດແຊ ໝໍຜີຂະເໝນທຳກຸນໄສ ຫຼືວ່າທຳຂອງໃສ່ແມ່ທັບພາກທີ 2 ທຸກຄົນ. ບ່າວຕົ້ນເຊື່ອເລີຍວ່າ ທຳອະໄລທ່ານໄມ່ໄດ້ຫຼອກຄັບເນາະ ທຳອະໄລທ່ານໄມ່ໄດ້. ຖ້າແມ່ທັບພາກທີ 2 ໄມ່ເຈັງຈິງ ເຂົາຄົງໄມ່ຢືນຢັດຈົນກ້າວຂຶ້ນມາເປັນແມ່ທັບພາກທີ 2 ຄຸມດູແລທຸກຈັງຫວັດຂອງພາກອີສານ. ແຜ່ນດິນອີສານເປັນແຜ່ນດິນທີ່ກວ້າງໃຫຍ່ ແຕ່ແມ່ທັບພາກທີ 2 ດູແລທຸກຈັງຫວັດ ທຸກຕາລາງນິ້ວ ດູແລຄວາມປອດໄພ ເປັນຮົ້ວຂອງຊາດ ໄມ່ໃຫ້ໄພອັນຕະລາຍທັງປວງມາລຸກລ້ຳອະທິປະໄຕຂອງປະເທດໄທ. ບ່າວຕົ້ນເຊື່ອເລີຍວ່າ ຖ້າຂອງຂະເໝນເຈັງຈິງເນາະ ຖ້າຂອງຂະເໝນເຈັງຈິງ ທຳໄມໄມ່ເສກປາສາດຕາເມືອນທົມ? ທຳໄມໄມ່ເສກປາສາດຕາຄວາຍ ໃຫ້ມີເໝືອນກັບຂອງໄທ ໂດຍທີ່ໄມ່ຕ້ອງມາແຍ່ງຂອງໄທ ເສກເອົາເລີຍ. ຖ້າໝໍຂະເໝນ ຫຼືວ່າໝໍຜີຂະເໝນເຈັງຈິງ ທຳໄມໄມ່ເສກປະເທດກຳປູເຈຍໃຫ້ມັນຈະເລີນ? ຖ້າໝໍຂະເໝນເຈັງຈິງ ທຳໄມໄມ່ເສກປະເທດກຳປູເຈຍໃຫ້ໄປຢູ່ດາວອັງຄານຢູ່ຄົນດຽວ ໂດຍໄມ່ທະເລາະກັບໃຄ? ບ່າວຕົ້ນເຊື່ອອີກວ່າ ຖ້າໝໍຜີຂະເໝນເຈັງຈິງ ເສກໃຫ້ຂໍທານຂະເໝນລວຍໄດ້ໄໝ? ເສກໃຫ້ຂໍທານຂະເໝນ ໃຫ້ຂໍທານຂະເໝນລວຍ. ຄືບ່າວຕົ້ນໄປຖ່າຍຄລິບແຖວສຸຂຸມວິດ ແຖວຫ້າງ MBK ເນາະ ເຫັນນັ່ງຂໍທານຢູ່ຕາມຟຸດບາດ. ບາງຄົນມີລູກສອງຄົນ ບາງຄົນແຂນຂາດ ບາງຄົນຂາຂາດ ມາຂໍທານ. ບ່າວຕົ້ນກໍຢາກຝາກບອກໝໍຜີຂະເໝນເນາະ ໃຫ້ເສກໃຫ້ຄົນພວກນີ້ລວຍແດ່ ເຂົາຊິບໍ່ໄດ້ມາຂໍທານ. ໃຫ້ເສກໃຫ້ປະເທດຂະເໝນມີງານທຳເນາະ ຄົນປະເທດຂະເໝນຈຶ່ງບໍ່ໄດ້ຈາກບ້ານເກີດເມືອງນອນມາທຳງານໃນປະເທດໄທ. ບ່າວຕົ້ນເຫັນແລ້ວ ບ່າວຕົ້ນກໍຢາກຫົວເນາະທຸກຄົນເນາະ ຢາກຫົວຢາກຂຳ. ປະເທດອື່ນເຂົາສູ້ກັນດ້ວຍຂີປະນາວຸດ ປະເທດຂະເໝນສູ້ກັນດ້ວຍໝໍຜີ ສູ້ກັນດ້ວຍໝໍຜີທຸກຄົນເນາະ. ນີ້ຄືມັນຍຸກໃດແລ້ວ? ມັນຍຸກປີ 2025 ແລ້ວຄັບທຸກຄົນເນາະ ປີ 2025 ປີ 2025 ແລ້ວ. ເຂົາສູ້ກັນດ້ວຍຍຸດທະວິທີ ບໍ່ແມ່ນເຂົາສູ້ກັນດ້ວຍໝໍຜີ. ບ່າວຕົ້ນໃຫ້ກຳລັງໃຈແມ່ທັບພາກທີ 2 ເນາະທຸກຄົນ. ບ່າວຕົ້ນເຊື່ອເລີຍວ່າ ຄົນຢ່າງແມ່ທັບພາກທີ 2 ເນາະ ທ່ານຜ່ານອະໄລມາເຍີະ ທຳຄວາມດີມາເຍີະ ຕົກນ້ຳໄມ່ໄຫຼ ຕົກໄຟໄມ່ໄໝ້ ທຸກຄົນ. ບ່າວຕົ້ນເຊື່ອຈັ່ງຊັ້ນເນາະ ສິ່ງສັກສິດໃນປະເທດໄທຄຸ້ມຄອງ ເພາະວ່າທ່ານຄຸ້ມຄອງຜືນແຜ່ນດິນໄທ ປົກປ້ອງຜືນແຜ່ນດິນໄທ ປົກປ້ອງຄົນໄທເປັນຮົ້ວຂອງຊາດ. ບ່າວຕົ້ນກະພາວະນາໃຫ້ທ່ານປອດໄພເນາະ. ແມ່ທັບພາກທີ 2 ຄືບ່າວຕົ້ນກະເປັນ FC ຂອງທ່ານເນາະ. ຄົນລາວຫຼາຍໆຄົນທຸກຄົນ ໃຫ້ກຳລັງໃຈແມ່ທັບພາກທີ 2. ຄົນລາວຫຼາຍໆຄົນຮູ້ຈັກແມ່ທັບທີ່ໂດ່ງດັງຄົນແລກ ບ່າວຕົ້ນເຊື່ອເລີຍວ່າຫຼາຍໆຄົນຮູ້ຈັກແມ່ທັບພາກທີສອງ ຄືກັນກັບບ່າວຕົ້ນ. ຖ້າໃຫ້ບ່າວຕົ້ນຄິດວ່າ ຮູ້ຈັກແມ່ທັບຍົດພົນໂທ ຫຼືວ່າຍົດໃຫຍ່ໆຄົນໜຶ່ງ, ແມ່ທັບພາກທີສອງເປັນຄົນແລກ. ເພາະສະນັ້ນທ່ານວິເສດແນ່ນອນທຸກຄົນ, ຖ້າບ່າວຕົ້ນຮູ້ຈັກນີ້ນະ ທ່ານເປັນຄົນວິເສດເນາະ. ເພາະວ່າແຕ່ກ່ອນບ່າວຕົ້ນກໍບໍ່ຮູ້ຈັກ, ບໍ່ເຄີຍຮູ້ຈັກນາຍພົນນາຍພັນຄົນໃດ, ບໍ່ວ່າແຕ່ຢູ່ລາວ, ບໍ່ວ່າແຕ່ຢູ່ໄທເນາະ, ພົນໂທ, ພັນໂທ, ພົນໂທບຸນສິນ ເປັນຄົນແລກທຸກຄົນເນາະ. ຄືມື້ນັ້ນບ່າວຕົ້ນເວົ້າຍົດທ່ານຜິດເນາະ, ບ່າວຕົ້ນວ່າພັນໂທ, ທີ່ຈິງແລ້ວຄືພົນໂທເນາະທຸກຄົນ. ຄືບ່າວຕົ້ນກໍຍັງບໍ່ເຂົ້າໃຈນະວ່າພົນກັບພັນອັນໃດໃຫຍ່ກວ່ານະ, ແບບວ່າຕົ້ນໄປເບິ່ງສຶກສາເບິ່ງແລ້ວກໍຄືວ່າພົນໂທເນາະທຸກຄົນເນາະ, ພົນໂທບຸນສິນ ບໍ່ແມ່ນພັນໂທເນາະ. ບ່າວຕົ້ນກໍຂໍໂທດຂໍອະໄພເນາະທຸກຄົນເນາະ, ຄືບ່າວຕົ້ນບໍ່ຮູ້, ບ່າວຕົ້ນບໍ່ຮູ້ອີ່ຫຼີເນາະ. ນັ້ນແຫຼະທຸກຄົນ, ຄືບ່າວຕົ້ນເວົ້າຫັ້ນແຫຼະ, ຖ້າວ່າໝໍຜີຂະເໝນເກັ່ງຈິງນະ ມັນເສກໃຫ້ຂະເໝນລວຍໄປແລ້ວ, ເສກໃຫ້ຄົນຂໍທານຂະເໝນນະລວຍໄປແລ້ວ. ເຂົາບໍ່ປ່ອຍໃຫ້ຄົນຂະເໝນອຸ້ມລູກອຸ້ມຫຼານຂ້າມຊາຍແດນມາຂໍທານຢູ່ໃນປະເທດໄທ, ຢູ່ໃນກຸງເທບມະຫານະຄອນ, ຕຳຫຼວດໄລ່ຈັບເໝືອນທຸກວັນນີ້ດອກ. ຖ້າວ່າໝໍຜີຂະເໝນເກັ່ງຈິງນະ, ບ່າວຕົ້ນກໍຢາກໃຫ້ເສກອີກອັນໜຶ່ງອີກ, ເສກອາຫານໃຫ້ທະຫານຂະເໝນກິນອີ່ມເນາະ, ໃຫ້ທະຫານຂະເໝນກິນອີ່ມໆ, ເສກອາຫານດີໆເນາະ, ພິຊຊາຮັດ KFC ໃຫ້ທະຫານຂະເໝນກິນນະ. ຖ້າວ່າໝໍຜີຂະເໝນເກັ່ງເຈັງຈິງ ເວົ້າງ່າຍໆຊະເນາະ. ອັນນີ້ຄືເຮັດໄປລະເຮັດ ຄືທຸກຄົນງົມງາຍ ມັນເຂົ້າເລື່ອງ ສຳລັບບ່າວຕົ້ນໄດ໋. ບ່າວຕົ້ນແບບວ່າເປັນຄົນບໍ່ຄ່ອຍເຊື່ອຂອງພວກນີ້ຢູ່ແລ້ວເນາະ, ງົມງາຍ ມັນເຂົ້າເລື່ອງ ມັນຍຸກໃດແລ້ວ. ພີ່ນ້ອງໄທເດ້, ພີ່ນ້ອງໄທຄິດວ່າໝໍຜີຂະເໝນນີ້ເກັ່ງຈິງບໍ່ ເຈັງຈິງບໍ່ເນາະ? ແລະມີໃຜແດ່ຄິດຄືບ່າວຕົ້ນ? ຖ້າວ່າເຈັງຈິງ ເປັນຫຍັງຄືບໍ່ເສກຂໍທານໃຫ້ມັນລວຍ? ເປັນຫຍັງຄືບໍ່ເສກໃຫ້ປະເທດຂະເໝນແບບວ່າເສດຖະກິດແບບດີເໝືອນສິງກະໂປອະ? ເປັນຫຍັງຄືບໍ່ເສກຂະເໝນໃຫ້ເປັນມະຫາອຳນາດຄືສະຫະລັດ ຫຼືວ່າຈີນໄປຊະ? ຖ້າວ່າເນາະ ຖ້າວ່າໝໍຜີຂະເໝນເຈັງຈິງອີກ ບ່າວຕົ້ນຢາກຝາກບອກອີກ, ຢາກຝາກໃຫ້ເສກອີກອັນໜຶ່ງນະ, ຢາກຝາກໃຫ້ເສກອັນໜຶ່ງອີກ, ໃຫ້ເສກກຳແພງເນາະ, ກຳແພງຊາຍແດນລາວ ຊາຍແດນອັນໄທກຳປູຊາ ແລ້ວກະເສກກຳແພງກຳປູຊາລາວອີກເນາະ, ໂດຍທີ່ບໍ່ຕ້ອງໄປຫາກັນເລີຍອະ, ເສກກຳແພງສູງໆເລີຍ. ຖ້າວ່າເສກໄດ້ນະທຸກຄົນເນາະ. ນີ້ແຫຼະທຸກຄົນ, ບ່າວຕົ້ນເຊື່ອເລີຍວ່າ ນີ້ທຸກຄົນ, ຄົນຢູ່ໃນພາບນີ້ເນາະ, ນີ້ຄົນຢູ່ໃນພາບນີ້ ນີ້ທ່ານກົມກາພະເນາະ, ພົນໂທບຸນສິນ ພາກກາງ ຄືທ່ານທຳຄວາມດີເນາະ, ທ່ານທຳຄວາມດີ, ທ່ານໄປຖວາຍຢູ່ພະທາດພະນົມ ຢູ່ມຸກດາຫານ. ບ່າວຕົ້ນກໍຕິດຕາມຂ່າວທ່ານຢູ່ທຸກວັນນະທຸກຄົນ, ເປັນການເຄື່ອນໄຫວຂອງພົນໂທບຸນສິນເນາະ, ບ່າວຕົ້ນກໍຕິດຕາມທ່ານຕະຫຼອດເນາະ, ບ່າວຕົ້ນເຫັນເພິ່ນແລ້ວກໍແບບມີຄວາມສຸກທຸກຄົນ, ເບິ່ງທ່ານທຸກວັນເນາະ, ຄືເບິ່ງທຸກມື້ ເບິ່ງທຸກວັນເລີຍອະ, ເລີກງານມາກໍເບິ່ງທ່ານ ຄລິບຂອງທ່ານດູເນາະ, ຄືແບບວ່າສະຫງ່າ, ຄືບ່າວຕົ້ນແບບວ່າມັກທະຫານໄທຢູ່ແລ້ວ ແລະບ່າວຕົ້ນເຫັນພົນໂທບຸນສິນແຫຼະ ບ່າວຕົ້ນແຮ່ງມັກທະຫານໄທໄປອີກທຸກຄົນເນາະ, ບ່າວຕົ້ນແຮ່ງມັກທະຫານໄທໄປອີກ. ຄືວ່າທະຫານໄທນີ້ເພິ່ນຫຸ່ນໃຫຍ່ທຸກຄົນເນາະ. ນີ້ທຸກຄົນ ເບິ່ງທະຫານໄທອະ, ເຖິງບ່າວຕົ້ນຜູ້ຊາຍນະ ບ່າວຕົ້ນຍັງຊອບທະຫານໄທນະທຸກຄົນເນາະ. ດູຫຸ່ນທະຫານໄທຄັບ, ດູຫຸ່ນທະຫານໄທຄັບ. ອັນນີ້ຄືໄມ່ໄດ້ອົດທົນນະທຸກຄົນ, ອົດທົນແຕ່ໄມ່ອົດຢາກນະທຸກຄົນເນາະ. ຄືວ່າ ຄືບ່າວຕົ້ນເຫັນແບບວ່າປະຊາຊົນນະ ຂົນທຸລຽນໄປເຖິງຈັງຫວັດສຸລິນເລີຍ ໄປໃຫ້ກິນທຸກຄົນ, ຂົນທຸລຽນໃສ່ລົດກະບະ ໄປໃຫ້ທະຫານຊາຍແດນໄດ້ຮັບປະທານ ທຸກຄົນ. ທະຫານຕ້ອງອົດທົນ ແຕ່ໄມ່ອົດຢາກ ທະຫານປະເທດໄທ ທຸກຄົນ. ແຕ່ລະນາຍດູສະພາບແບບນີ້ຄັບ ດູສະພາບແບບນີ້ ຕົວໃຫຍ່ ສູງ ເໝືອນທະຫານຝຣັ່ງເລີຍ ທຸກຄົນ ດູ ໝວກເທ່ ຊົງຜົມເປັນລະບຽບ ລອງເທົ້າເປັນລະບຽບ ທຸກຄົນເນາະ. ດູຊຸດ ໝວກ ລອງເທົ້າ ຫຸ່ນເປະ. ນີ້ຄືທະຫານໄທ. ສຸດຍອດໄໝທຸກຄົນເນາະ? ເອົາ ທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກະຢາກອອກມາໃຫ້ກຳລັງໃຈເນາະ ພົນໂທ ບຸນສິນ. ທ່ານເປັນຄົນດີ ທ່ານຜ່ານອຸປະສັກມາເຍອະ ທ່ານທຳຄວາມດີມາເຍອະ. ບ່າວຕົ້ນກໍເຊື່ອເລີຍວ່າ ທ່ານຕົກນ້ຳໄມ່ໄຫຼ ຕົກໄຟໄມ່ໄໝ້. ຄົນດີພະຍິ່ງຄຸ້ມຄອງ ຄົນດີຜີຍິ່ງຄຸ້ມຄອງ ທຸກຄົນເນາະ. ຄົນດີສິ່ງສັກສິດໃນປະເທດໄທກໍຄຸ້ມຄອງ ເພາະວ່າທ່ານເປັນຄົນຂອງແຜ່ນດິນ ທ່ານເປັນຄົນຂອງປະຊາຊົນ ທ່ານເປັນຄົນຂອງປະເທດໄທ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອຳລາພາຈາກພີ່ຈາກນ້ອງ ກະຂອບບຸນຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.